ନମସ୍କାର, ମୁଁ ଆପଣଙ୍କୁ ମୋ ଚ୍ୟାନେଲକୁ ସ୍ୱାଗତ କରୁଛି। ଆପଣ ସମସ୍ତଙ୍କୁ ସରସ୍ୱତୀ ପୂଜାର ହାର୍ଦ୍ଦିକ ଅଭିନନ୍ଦନ ଓ ଶୁଭେଚ୍ଛା, ଶୁଭକାମନା ଜଣାଉଛି। ଚାଲନ୍ତୁ ଯିବା, ଆମ ଘରେ ପୂଜା ଅଛି। ଚାଲନ୍ତୁ ଦେଖିବା ଆମର କ'ଣ ପ୍ରସ୍ତୁତି ହେଇଛି ଏବଂ ଆଉ କ'ଣ ପ୍ରସ୍ତୁତି ହେବ। ଚାଲନ୍ତୁ। ଦେଖନ୍ତୁ, ଆମର ସବୁ ଭୋଗ ଠାକୁର। ଦେଖନ୍ତୁ ଠାକୁର ଆମର ଡେକୋରେଟ୍। ଭଗବାନ ବିଷ୍ଣୁ ମଙ୍ଗଳ। ତୁ ଟିକେ ବଡ଼ ଠାକୁର। ମଙ୍ଗଳ ଧ୍ୱଜಂ ମାଧବ ମାଧବାକ୍ୟಂ ମାଧବ ମାଧବ ହରେ ତୁମରନ୍ତି ସାଧବା ନିତ୍ୟ ସକଳ କାର୍ଯ୍ୟ ସୁମାଧବ। ଗଙ୍ଗା ପାଣି ଯିବା ଟିକେ, ଗଙ୍ଗା ପାଣି ଦେ ଯା ପଇସା। ହରି ଓମ୍ ଚତ୍ର ଶ୍ରୀ ବିଷ୍ଣବେ ନମଃ, ଚତ୍ର ଶ୍ରୀ ବିଷ୍ଣବେ ନମଃ। ଅପବିତ୍ରୋ ପବିତ୍ର ବା ସର୍ବଭୂତ ଗତ ବିଭା ଯସ୍ମତ୍ ପୁଣ୍ଡରୀକାକ୍ଷ ସାବୈଷ୍ୟାଭ୍ୟନ୍ତରେ ଶୁଚି ପାପଂ ପାପକର୍ମା ପାପାତ୍ମା ପାପ ସମ୍ଭବ ତ୍ରାହି ମାଂ ପୁଣ୍ଡରୀକାକ୍ଷ ସର୍ବ ପାପ ହର ହରି, ସର୍ବ ଦୁଃଖ ହର ହରି, ସର୍ବ କ୍ଲେଶ ହର ହରି। ଚନ୍ଦନ ସିଂହାପଣ୍ୟಂ ପବିତ୍ର ପାପନାଶନ ଲକ୍ଷ୍ମୀ ବସତି ନିତ୍ୟ ଉଦାର ହରିଚନ୍ଦନ। କର୍ପୂର ପକେଇ ବସୁ ଟିକେ ଠାକୁର ପାଖରେ। ହରି ଓମ୍ ଗନ୍ଧଂ ଦ୍ୱାରାଗୁଳାଦୁର୍ବା ନିତ୍ୟପୂଜେ ପରସ୍ୱଣି ଈଶ୍ୱରୀ ସର୍ବଭୂତାନା ତ୍ୱାମିହଂ ଶ୍ରିୟଂ ସଦା। ହରି ଓମ୍ ଅଭିଘ୍ନମସ୍ତୁ। ଆକୁ ବାଁ ହାତ ରଖ, ଡାହାଣ ହାତ ବଢ଼େଇ। ହରି ଓମ୍ ଅଭିଘ୍ନମସ୍ତୁ, ଅଭିଘ୍ନମସ୍ତୁ, ଅଭିଘ୍ନମସ୍ତୁ। ଅଭିଘ୍ନ ସର୍ବବିଧି ଗଣାଶାୟ ଶ୍ରୀ ଗଣାଧିପତି ନମ। ଗଣେଶ୍ୱର ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳସ୍ମିନ୍ ସନ୍ଧୁ ଭବ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରବାସ ପୁଷ୍କରାଣି ଚ ଏତାନି ପୁଣ୍ୟ ତୀର୍ଥାନି ଅଦ୍ୟ ପୁଣ୍ୟହାନି। ସେଠି ସିଟି ବିଶିଷ୍ଟ ଭୌଗୋଳିକ ଦେଶେ ଭାରତ ବର୍ଷେ ଓଡ଼ିଶା ଦେଶେ ଗୋବିନ୍ଦପୁର ଗ୍ରାମ ଅବସ୍ଥିତ ମମ ଯଜମାନସ୍ୟ ମଧୁକଲସ୍ୟ ଗୋତ୍ର ଭଲ ନା କଣ? ଅନ୍ନପୂର୍ଣ୍ଣା। ମଧୁକଲସ୍ୟ ଗୋତ୍ର ଅନ୍ନପୂର୍ଣ୍ଣା ନାମ ଧେୟସ୍ୟ ସର୍ବ ଯଜମାନ ମାନଙ୍କର ମନୋଭୀଷ୍ଟ ଫଳ ପ୍ରାପ୍ତି ନିମିତ୍ତେ ଚୁପ୍ ଯା, ବସ, ପକେଇ, ସେପଟକୁ ଯା। ଶାନ୍ତି ନିମିତ୍ତେ। ସେପଟକୁ ଯା। ଜୟ ଜୟକାରାୟ ନମସ୍ତୁଭ୍ୟ ଇଦಂ ଦିନଂ ବାକ୍ୟଦେବୀ ବୀଣା ପାଣି ସରସ୍ୱତୀ ଦେବେ ସଂକଳ୍ପ କାଳେ ଗମନ୍ତୁ ଯଶାତି ଗୟତମ ମମ ସଂକଳ୍ପ ବିଧିମାଚରେ। ସେଇଠି ବସ। ବିଧିମାଚରେ ଶ୍ୟାମ ସୁନ୍ଦର ଦେବଂ ସର୍ବ କାମା ସର୍ବ ସଂକଳ୍ପ କାଳେ ଗମନ୍ତୁ। ପଇସା ରଖ। ଗୁଆ, ଗୁଆ। ଅସ୍ମିନି ସଂକଳ୍ପିତେ କର୍ମଣି ଫଳ ସିଦ୍ଧିରସ୍ତୁ ଅୟମାର୍ଗ କର୍ମ ଶୁଭଂ ଭବତୁ, ଶୁଭଂ ଭବତୁ, ଶୁଭାନ୍ୟର ଭବନ୍ତୁ। ଏଇ ଶଙ୍ଖ ବାଇ ଆସିବ, କହିବୁ ଗୋଟେ ଗୋଟା ପାନ ଆଉ ଭଙ୍ଗା ଗୁଆ ଟିକେ ଦବୁ। ଗୋଟା ପାନ ଅଙ୍ଗ ଗୁଆ। ହଁ। ତମେ ଛୁଆକୁ ଟିକେ ଜାଗା ସେ ବିଗିଡ଼ିବ ତାକୁ। ପକେଇଦିଅ। ଅନ୍ୟ ପ୍ରତିଷ୍ଠିତା ଦେବା ସର୍ବମନ୍ୟ ପ୍ରତିଷ୍ଠିତ ଦକ୍ଷ ଧର୍ମ କାର୍ଯ୍ୟ ଇତି ଶୁଭଂ ଅସ୍ତୁ। ଗୁଆ ମତେ ଦେବି ଦିଅ। ସିଦ୍ଧାର୍ଥ କାମଦା କାମକୃତ ସଫଳ ଏଟା ଆଗରୁ କହିବା କଥା। ଓମ୍ ନମୋ ଭଗବତେ ବାସୁଦେବାୟ ନମଃ। ଓମ୍ ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ ମମ ବିଘ୍ନ ନିତ୍ୟାସୁ ସର୍ବସିଦ୍ଧି ପ୍ରଭୁ ସର୍ବବୁଦ୍ଧି ପ୍ରଭୁ ବିଘ୍ନରାଜ ନମସ୍ତୁଭ୍ୟ ସିଦ୍ଧ ଶ୍ରୀ ଗଣେଶାୟ ନମଃ। ଓମ୍ ଭୂରସି ଭୂମିରସ୍ୟ ନିତ୍ୟମରସି ବିଶ୍ୱଧାୟା ବିଶ୍ୱ ପୃଥିବଚ୍ଛ ପୃଥିବୀଜ୍ଞ ପୃଥିବୀମାସୀ ଧାନ୍ୟଂ ସ୍ୱସୟେତ୍। ଓମ୍ ଆଦିଗ୍ରହ କଲେଶସ୍ୟ ମୋଦିଶା ରତ୍ନ ହିରଣ୍ୟ ବପୁ ସମ୍ଭୁତା ଇତି କଲେଶେ ଘଟ ସ୍ଥାପନଂ ପଲ୍ଲବଂ ପଲ୍ଲବଂ ନିତ୍ୟ ଆମ୍ବ ବଦରିକା ସଦା ଆୟନ୍ତୁ ଯଜମାନସ୍ୟ ଦୁରିତ କ୍ଷୟକାରକା ଇତି କଲେଶେ ପଲ୍ଲବଦାନଂ। ଓମ୍ ଯା ଫଲେ ନିର୍ଯା ଫଲା ପୁଷ୍ପାଚ ପୁଷ୍ପିନି ବୃହସ୍ପଧାରା ଇତି କଲେଶେ ନାରିକେଳଂ ପରିଦାସ୍ୟ ଯଶଦାସ୍ୟ ଦୀର୍ଘଦାସ୍ୟ ଚ ବଲାୟ ଇତି କଲେଶେ ଫলে। ଶୈବଜାତ ସର୍ବନ୍ତ ତିଷ୍ଠଙ୍ଗନା ସର୍ବତୋର୍ମୁଖ। ଓಂ କୃଷ୍ଣଙ୍ଗନା ସର୍ବତୋମୁଖ ଅଗ୍ନିପଞ୍ଚାକ୍ଷମନ୍ତ୍ରିଶ ବାମନ ଋଷି ତିସ୍ରା ସମିଧ ଅଗ୍ନି ଅର୍ଚନେ ବିନିଯୋଗ। ତାଙ୍କ ପାଇଁ ରୁଟି ଦିଖଣ୍ଡ କରିଥା, ମୁଁ ଯାଉ। এই বেলুন দে, কেটে বড্ড বেলুন দে। হয় কাইলে বেলুন দে। ଚୁପ୍ କିନି ବସ, ହାତ ଉଠେଇକି ଚୁପ୍ କିନି ବସ। ଓಂ ସମାନ୍ୟଂ ଶତରୂପାଣାଂ ପରିତ୍ରାଣଂ ପ୍ରଭୋଚନ ପୂଜୟାମି ସଦା ଦେବ ଅଗ୍ନିଦେବ ନମାମ୍ୟହಂ। ସ୍ୱାହା ପ୍ରଦକ୍ଷିଣଂ ଦେବଂ ସର୍ବକାମାର୍ଥ ବର୍ଣ୍ଣିତ ପୂଜୟାମି ସଦା ଦେବ ଅଗ୍ନିନାରାୟଣାୟ ନମଃ। ଓಂ ଏଷୋ ଦେବ ପ୍ରତିଶୟ ସଦା ଶୈବ ଜାତ ସର୍ବନ୍ତ ତିଷ୍ଠଙ୍ଗନା ସର୍ବତୋର୍ମୁଖ। ଗଳି ପଡ଼ି ନନାଙ୍କ ଉପରେ ସବୁ ପଡ଼ିବ। ତମେ ଯାଉନା, ଚେଷ୍ଟା କରିବ, ଯାଅ। ଚେୟାର ଅଛି, ଦେଖିକି ଯାଅ। ଅଗ୍ନି ପ୍ରଜ୍ୱଳିତଂ ବନ୍ଦେ ଜାତବେଦ ହୁତାସନ ପ୍ରଳୟ ଅଗ୍ନିରୂପେଣ ସମିଧାଗ୍ନିଦାनं କୁର୍ୟାत् ଇତି ବସ୍ତ୍ରଦାनं ବାମଭାଗं ସ୍ୱଳ୍ପନିଷ୍ଠସାନ ଚ ପ୍ରିୟତାं ବସ୍ତୁ ପୁରୁଷ ସ୍ୱାହାଗ୍ନି ନାରାୟଣାୟ ନମଃ। ହାଣ୍ଡିଟା ତା ଉପରେ ଅଛି। ଓମ୍ ଗାଙ୍ଗି। ପାଣି ପାଣି। ଆଉ ଟିକେ ପକା। ବାସ୍। ଓମ୍ ଅଗ୍ନି ଶାନ୍ତି, ରାପ ଶାନ୍ତି, ବୃହସ୍ପତି ଶାନ୍ତି, ଶାନ୍ତି ରୁଦ୍ର ଶାନ୍ତି। কর্পূর ভাবে ধন সম্পত্তি মনুষ্য ফলভূত পাবে। ধর্ম কাজ হয় হোক বা ধর্ম কাজ নাশ হোক, প্রাণী হর হর মহাদেব কি জয়। আলাদা চাউল।